ໂອ້ ເກີດມາກຳລັງເຄີຍເຫັນພີ່ນ້ອງເອີຍ ການປູກເຂົ້າແບບສະໄໝເກົ່າ ແຕ່ກ່ອນເຂົາເຈົ້າເນາະພີ່ນ້ອງເນາະ. ອັນນີ້ມາເບິ່ງແມ່ເຖົ້າເພິ່ນປູກເຂົ້າແບບສະໄໝເກົ່າເນາະ ເຂົາເຈົ້າເອີ້ນສະໄໝເກົ່າແຫຼະເນາະແມ່ເຖົ້າເນາະ ແນວນີ້ນະ. ນີ້ເພິ່ນສັກເປັນຮູເປັນຮູ. ຂາຍເຂົ້າອີກກ້ອມນະ ເຂົ້າ ໃສ່ແມ່ເຖົ້າເບິ່ງດູ ລາຄາແພງ ໆ. ເບິ່ງເຂົ້າມິດງາມໆ ພີ່ນ້ອງເອີຍ. ເດ້ ເດ້ໆ ປາດໂທ້ ເປັນມິດຕຶງໆ ເນາະ. ເຂົ້າແພງບໍ່ແມ່ເຖົ້ານີ້? ແພງນະ ລາຄາມັນ. ໂອ້ ນີ້ເດີພີ່ນ້ອງເດີ ນີ້ ບໍ່ເຄີຍເຫັນຈັກເທື່ອ ກໍໄດ້ເຫັນແລ້ວ ບັດຕອນນີ້ມາພີ້ ມື້ລະແສນໄດ້ເຂົາຂາຍ. ໂອ້ຍ ນີ້ພີ່ນ້ອງ ແມ່ເຖົ້າລາວຊິເອົາໄມ້ປ້ອນເຂົ້າລົງ ແລ້ວກໍໄມ້ຖົມດິນເນາະ ນີ້ແນວນີ້. ໂອ້ຍ ກຳລັງເຄີຍເຫັນ ເກີດໄດ້ໃຫຍ່ມາເນາະ ມີຜູ້ໃດເຄີຍເຫັນແດ່ແບບນີ້? ຕ້ອງມາສຳຜັດເບິ່ງບ້ານເຮົາ ການໃຊ້ຊີວິດໃນຕາມບ້ານນອກບ້ານນາເຮົາ. ໂອ້ຍ ນີ້ບໍ່ແມ່ເຖົ້າ ມີດນີ້ ນີ້ບໍ່? ເອົາເລີຍ ມີດອັນງາມມາເລີຍ. ຄັນເຮົາເອົາໄປເຮັດໃສ່ນາເຮົາບໍ່ໄດ້ບໍ່? ບໍ່ໄດ້. ມັນຕ້ອງມີແຕ່ຢູ່ໃນອັນນັ້ນບໍ່? ນາໂຄກ ນາອັນນັ້ນບໍ່? ນາຫຍັງກໍນະ? ເອີ ຈັ່ງໄດ້ຢູ່ ຄັນນາໂຄກ. ແມ່ນບໍ່? ມັນດໍໄດ໋ເຂົ້າ. ເພາະວ່າມັນດໍ ເດີພີ່ນ້ອງເອີຍ ມື້ລະແສນລະເຂົາຂາຍດຽວ. ໂອ້ ມື້ລະແສນພຸ້ນເນາະ. ແຕ່ມັນປູກໃນໄຮ່ບໍ່ ເຂົາເຮັດ? ເຂົ້າໄຮ່ບໍ່ ເຂົາເອີ້ນແມ່ເຖົ້າ? ແບບນາໂຄກກໍເຮົາໄຖແລ້ວເຮົາສັກໃສ່ເລີຍຫັ້ນໄດ້. ຄັນເອົາໄປຫວ່ານນີ້ກໍຄັກບໍ່ ຄິດວ່າ? ຫວ່ານຕຸກການະ. ບໍ່ຫວ່ານແຫຼະ ຫວ່ານເອົາເລີຍນະ. ເອີ ກໍໄດ້. ຄືຢູ່ບ້ານນະ ຫວ່ານເອົາເລີຍ ຢອດຫວ່ານເລີຍ ກໍໄດ້. ຄືນາຂ້ອຍຊິຖືກແລ້ວ ນາໂຄກ. ນີ້ພີ່ນ້ອງເອີຍ ພໍ່ເຖົ້າລາວຊິສັກເປັນຮູ ເປັນຮູ ເປັນຮູໄປເນາະ. ນີ້ ຕາມໄລຍະທາງ ຕາມໄລຍະຫວ່າງເນາະ ປະມານ 50 ຄູນ 50 ແມ່ນບໍ່ພໍ່ເຖົ້າ? ທີ່ຫຼາຍກໍບໍ່ໄດ້. ທີ່ຫຼາຍກໍບໍ່ໄດ້. ອັນນີ້ບໍ່ໄດ້ຕັດບໍ່ໄດ້ຕອນບໍ່ພໍ່ເຖົ້າ? ບໍ່. ປ່ອຍມັນໄປທຳມະຊາດເລີຍແມ່ນບໍ່? ປ່ອຍເລີຍ. ໂອ້ຍ ພີ່ນ້ອງ ວິທີການທຳນາເນາະ ເຂົ້າໄຮ່ເນາະ ເພິ່ນເອີ້ນເຂົ້າໄຮ່ ບໍ່ຮູ້ວ່າທາງໄທເພິ່ນເອີ້ນເຂົ້າຫຍັງ. ຍັງມີເຂົາເຈົ້າເຮັດບໍ່ແບບນີ້? ມີກໍຊິມີຢູ່ໃນເຂົາໃນຫຍັງຫັ້ນແຫຼະ. ມີຢູ່ຕາມ ບ້ານເຮົາກໍຊິມີແຕ່ເຂດແຖວແບບບໍ່ຄ່ອຍມີນາເນາະພໍ່ເຖົ້າເນາະ ທີ່ເຂົາເຈົ້າພາກັນປູກກັນນະ. ເຄີຍເຫັນໃນຄລິບ ແຕ່ວ່າ ເຮັດແບບນີ້ກໍໄດ້ນະ. ນາເຮົາແບບນີ້ກໍໄດ້ເນາະພໍ່ເຖົ້າເນາະ. ນຳເອົາແບບນີ້ນະ. ນີ້ພີ່ນ້ອງເອີຍ ສັກທີ່ກໍໄດ້ ສັກໃສ່ນາກໍໄດ້. ອອກເປັນຈຸ່ມເປັນຈຸ່ມກັນເດ້ເນາະ. ດຽວອັນມັນຍາວ ດຽວບ່າວກ້ອງຊິມາອັບເດດໃຫ້ເບິ່ງ ຄັນໄດ້ມາທາງນີ້ ທາງກໍເລີ່ມທ່ຽວຍາກແລ້ວວ່າຊັ້ນເນາະ. ທ່ຽວຍາກ ເລີ່ມທ່ຽວຍາກແລ້ວ ຊິຕົກ. ເມືອກໍເວັ້ນ ເມືອພີ້ລະ. ທາງອັນນີ້ພີ້ລະ ປ່າຊ້າບໍ່? ທາງປ່າຊ້າພີ້. ມັນຍັງສະບາຍ. ນີ້ແຫຼະພີ່ນ້ອງເອີຍ ເດາະຫົວມາເລີຍ. ໂອ້ຍ ສັກໄປ ສັກໄປ ສັກໝູນໄປເລື້ອຍໆ. ໂອ້ ສັກຕາມໄລຍະຫວ່າງ ໄລຍະຫວ່າງເນາະ. ຕາມຫວ່າງ. 30-40. ຄ້າຍໆ ຄືດຳນາລຸງເນາະພໍ່ເນາະ. ແມ່ນ. ດຳນາສັກລຸງຢູ່ບ້ານ. ສັກລຸງແບບນີ້ລະ. ແມ່ນບໍ່? ເຂົາເຮັດໃຫ້ເນາະ. ເຂົາເຮັດແບບນີ້ລະ. ນີ້ແຫຼະພີ່ນ້ອງເອີຍ ຫຼາຍໆຄົນອາດຈະບໍ່ເຫັນ ເດັກນ້ອຍສະໄໝນີ້ບໍ່ເຄີຍເຫັນດອກ ຄັນຢູ່ແຖວເມືອງແຖວຫຍັງ ບໍ່ຈັກຊ້ຳແຫຼະ. ໂອ້ ມີປູກໝາກອັນນະ ໝາກເຂົ້າໂພດນຳເດີພີ່ນ້ອງ ໝາກສາລີ ໝາກສາລີ. ນີ້ພີ່ນ້ອງ ນາພໍ່ເຖົ້າ ລາວປູກໝາກສາລີ ປູກຫຍັງ. ເອົາມາແຕ່ທາງໃດລະແມ່ນແມ່ເຖົ້ານີ້ ເຂົາປູກອັນນີ້? ປູກເອົານຳ ເອົາມາແຕ່ໃສ ແຕ່ໄຊບົວທອງ. ແຕ່ເໜືອພຸ້ນ. ແຕ່ເໜືອພຸ້ນ. ແຕ່ເໜືອບໍ່? ບ້ານດຽວຂັດກັນມາ. ໄຊຍະບູລີ. ໂອ້ ໄປຕັດໄປລອງຢູ່ບ້ານ ຢູ່ບ້ານນາບໍ່ໄດ້ເຂົ້າ ຄັນບໍ່ດູດລົງເລິກໆກໍບໍ່ໄດ້ເຂົ້າ. ບໍ່ ນາຂ້ອຍນະມັນສູງ. ນາໂນນ ໂນນອີ່ຫຼີນີ້ ຄັນນ້ຳຖ້ວມເບິດບ້ານນະ ນາຂ້ອຍຍັງບໍ່ເປັນຫຍັງ. ນາສູງ. ເຮັດໄດ້ແຕ່ປູກມັນນັ້ນແຫຼະ. ມັນ. ພີ່ນ້ອງນີ້ ທາງນີ້ປູກເບິດ ດຽວພຸ້ນແຫຼະ ມື້ອອກໝາກອອກໜ່ວຍພຸ້ນແຫຼະ ຊິມາແວະມາເບິ່ງທາງນີ້ພີ່ນ້ອງເອີຍ. ອັນນີ້ເຂົ້າດໍ. ອໍ ເຂົ້າດໍ ໄລຍະປະມານຈັກເດືອນ? ສາມບໍ່? 3 ເດືອນ. 3 ເດືອນເນາະ ພີ່ນ້ອງເອີຍ. ໄລຍະເປັນໝາກເປັນໜ່ວຍກະປະມານ 3 ເດືອນເນາະ. ດຽວເຮົາຈັ່ງຊິມາອັບເດດເບິ່ງນຳກັນ. ໂອ້ ບໍ່ແມ່ນຫຍັງ ເຫັນແປກຫູແປກຕາ ບໍ່ເຄີຍເຫັນ ມາເລາະຖ່າຍໂລດເດີພີ່ນ້ອງເອີຍ. ຄົນກຸງເທບກຸງໄທ ຢູ່ເມືອງນອກເມືອງນາ ເພິ່ນກໍບໍ່ເຄີຍເຫັນດອກແບບນີ້. ເຮົາແຫຼະເກັບມາໃຫ້ພີ່ນ້ອງໄດ້ເບິ່ງນຳກັນເນາະ. ໂອ້ ມື້ນີ້ແດດເດີມື້ນີ້ນະ ແດດບໍ່ມີລົມຊ້ຳວ່າຕອນນີ້ ແດດເອົ້າພີ່ນ້ອງເອີຍ. ນີ້ພໍ່ເຖົ້າລາວສັກ ເອົາລອງເບິ່ງ. ສັກໄປໝູນໄປ ໄລຍະ 40-50 ເຊັນພີ່ນ້ອງເອີຍ ນີ້. ຢູ່ບ້ານຄັນໃຫຍ່ເຂົາຂາຍໜ່ວຍລະແສນທີດຽວ. ອັນນີ້ບໍ່ແມ່ນເນາະ? ເຮືອນເຖົ້າໜຶ່ງ. ໂອ້ ເຮືອນເຖົ້າ 10 ປາຍເປົາ. ເຂົ້າເປັນລາຄາເນາະ ອັນນີ້ເນາະ ຄືເຂົ້າເມັດໃຫຍ່ເຮົານີ້ບໍ່ແມ່ນເນາະ? ເຂົາເຈົ້າຂາຍເມັດໃຫຍ່ເຮົາຈັກບາດຊະ ໂຕເຂົາຂາຍນະ? ໃຫ້ອັນພໍ່ບ້ານພູນຢູ່ບ້ານກາເຟໃຫຍ່ ໄດ້ 40 ເປົາພຸ້ນ 40 ສອບພຸ້ນ. ເຂົ້າໄຮ່ນີ້ເດ້? ເຂົ້າອັນນີ້ແຫຼະ. ເອົາເລີຍ ເຂົາເຈົ້າກໍເຮັດຄືກັນ. ຂາຍ. ອໍ ຖ້າເປັນລາຄາ. ນີ້ແຫຼະພີ່ນ້ອງເອີຍ ເຂົ້ານີ້ແບບ ສຳລັບຄົນທີ່ແບບບໍ່ມີໄຮ່ມີນາ ຫຼືວ່າຄົນທີ່ກຳລັງແບບເບີກພູເບີກຜາເຮັດເນາະ ແມ່ເຖົ້າເນາະ ເຫັນເຂົາເຈົ້າເຮັດເນາະ ທີ່ແບບອັນນ່າ ຢູ່ໃນຄລິບໃນຫຍັງນະ ຄົນທາງເທິງ ໄປເຫັນຢູ່ອັນນ່າ ແຕ່ກີ້ເຫັນຢູ່ອັນຫຍັງວະ ປາກຊັນ ເຂົາບໍ່ມີນາ. ແຖວນັ້ນມີແຕ່ເຂົາເຮັດແນວນີ້ແຫຼະ. ພີ່ນ້ອງເອີຍ ວິທີ ແຕ່ເຮັດໄຮ່ເຮັດສວນນີ້ກໍມີແຕ່ພູມີແຕ່ຜາ ມີແຕ່ຫີນທີ່ງົກທີ່ງົກ. ບ້ານທາງເຮົາດີສຸດເລີຍ ພີ່ນ້ອງເອີຍ. ແຖວບ້ານບ່ອນອັນເຂົາປູກມານີ້ນະ ເຂົານັ້ນ ແຄມຕີນຜານັ້ນ. ອັນນີ້ແມ່ເຖົ້າລາວເຮັດເສີມ ພີ່ນ້ອງເອີຍ. ໃສ່ຂຶ້ນໄປແບບນີ້ ຄັນໃສ່ແຕ່ພຸ້ນລົງມາແລ້ວມັນບໍ່ໄດ້ ມັນຊັນນະ. ໃສ່ສັກຂຶ້ນໄປເລື້ອຍໆ. ສັກຂຶ້ນໄປເລື້ອຍໆ. ໂອ້ ບ້ານຜາ ມີສຳລັບບ້ານຜາເນາະ ເຂົ້າອັນນີ້ເນາະ. ບ້ານຜາ ເຂົາເຈົ້າກໍຊອກຫາອີ່ຫຼີເນາະ. ເຂົາເຈົ້າມີແຕ່ໃສ່ເຂົ້າ. ພີ່ນ້ອງເອີຍ ແມ່ເຖົ້າ ແມ່ເຖົ້າລາວເຮັດໂຕນີ້ເສີມພີ່ນ້ອງ ເພາະວ່ານາພຸ້ນເຮັດສອງເທົ່າ ສ່ຳຊິກິນ. ສັກໄປສັກໄປພີ່ນ້ອງ ເຮັດເປັນຮູເປັນຮູເປັນຮູຕາມໄລຍະຫວ່າງ ແຄບກວ້າງສ່ຳໃດ. ທີ່ກໍໄດ້ຫ່າງ ຫ່າງສ່ຳໜຶ່ງພີ່ນ້ອງເອີຍ ຂອງບໍ່ເກົ່າຫ່າງໂພດບໍ່ຈັກ. ພໍ່ເຖົ້າລາວສັກມາໃສນີ້ແມ່ເຖົ້າ? ລາວສັກເປັນແຖວໄປບໍ່? ຮອດໃສແລ້ວນີ້? ອັນນີ້ພີ່ນ້ອງ ຕໍ່ໄປ ນີ້ ມືອາຊີບຢູ່ນະ ຄັນໄດ້ເຮັດແລ້ວ ນີ້ ຈຶບຈັບ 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 ນີ້ ເຫັນບໍ່? ຈຶບຈັບ ຈຶບຈັບ ຈຶບຈັບ. ການເຮັດນາເຮົາຕ້ອງເບິ່ງໄວ້ ແລ້ວກໍສືບທອດໄວ້ພີ່ນ້ອງ. ມິດເຂົ້າພັນເຂົ້ານີ້ ໂອ້ ຄັກອີ່ຫຼີ ໝື່ນລະແສນ ໝື່ນລະແສນກີບກະໝື່ນລະ 100 ກວ່າບາດພີ່ນ້ອງ ໝື່ນລະ 100 ກວ່າບາດ ໂອ້ ຖືວ່າພໍເອົາຢູ່ເດ້ເນາະ. ມິດເຂົ້າກໍເປັນມິດພັນເຂົ້າໃຫຍ່. ເຂົ້າໄກ່ນ້ອຍກໍເປັນລາຄາໄດ໋. ເຂົ້າໄກ່ນ້ອຍ. ເຂົ້າໄກ່ນ້ອຍ. ເອີ ເຄີຍເອົາເມືອແລ້ວແມ່ເຖົ້າ ອີແມ່ ເອີ ອີແມ່ຕິດໃຈເລີຍ ແຕ່ວ່ານາເຈົ້າຂອງໄປເປັນນາໂນນບັດນີ້ ມັນຈັ່ງໃດ? ເຂົ້າໄກ່ນ້ອຍດຽວໃສ່ໃຫ້ ມັນງັນ ເຂົ້າໄກ່ນ້ອຍງັນຫຼືອີ່ຫຍັງ? ດຽວທາງເໜືອເຂົາເຈົ້າໃສ່ນາກໍໄດ້. ປີໜ້າໄດ້ເມືອໃຫ້ລາວ ຫຼືວ່າລາວເອົາເມືອເອງບໍ່ ຫຼືຈັ່ງໃດແຫຼະ ຕອນລາວມາ. ພັນເຂົ້າຢູ່ບ້ານມີແຕ່ພັນເຂົ້າອີ່ຫຍັງນະ ໃສ່ໄປທົ່ວທີບ ພີ່ນ້ອງເອີຍ ເຫັນບໍ່? ຄ່ອຍໆປູກໄປ. ໂອ້ ຫາເບິ່ງຍາກແຫຼະ ບັນຍາກາດເຮັດໄຮ່ໃສ່ນາແບບນີ້. ຖືວ່າເຖິງລະດູການລົງນາເຕັມລະບົບເນາະ ພີ່ນ້ອງເນາະ. ມື້ນີ້ກໍບໍ່ມີວຽກ ຫາອອກມາຫາໜໍ່ໝອກໜໍ່ໄມ້ ເຫັນພໍ່ເຖົ້າລາວສັກດຳເຂົ້ານາແຊງ ເອີຍ ອີ່ຫຍັງວະ ເຂົ້າອີ່ຫຍັງກໍແມ່ເຖົ້າ ລືມແລ້ວ ໄຮ່ ເຂົ້າໄຮ່ ເພິ່ນເອີ້ນເຂົ້າໄຮ່ອັນນີ້ນະ. ນີ້ພີ່ນ້ອງເອີຍ ເອົາ ຝາກເບິ່ງນຳກັນເດີພີ່ນ້ອງ.